ସମସ୍ତଙ୍କୁ ଜୁହାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଟୋଟାଲ 301 କିଲୋମିଟର ଭିତରୁ ସାତଟା ବଡ଼ ବଡ଼ ଟନେଲ ବନୁଛେ। ଆଉ ସେ ଟନେଲ ମାନଙ୍କର ଭିତରୁ ଆମର୍ ଆଡ଼େଣୀଗଡ଼ରୁ ଟିକେ ସିଆଡ଼େ ଆଗକେ ଟିକେ ଦଶପଲ୍ଲା ରୋଡ଼ରେ ରାଣୀଗଞ୍ଜ ବୋଲି ଜାଗାଟେ ଅଛେ। ଆଉ ସେ ଜାଗାରୁ ଅପ୍ ଟୁ କରଡ଼ାକୋଠା 23 ମାଇଲ, କରଡ଼ାକୋଠା 23 ମାଇଲ ବୋଲି ଜାଗାଟେ ଅଛେ, ସେ ଜାଗାକେ ବାହାରବା। ମାନେ ଟ୍ରେନ୍ ତଳେ ତଳେ ଯିବା, ତାର ଭିତରେ ସୁଡ଼ଙ୍ଗ ମାନେ ବି ଅଛେ, ଟନେଲ ମାନେ ବି ଅଛେ। ପ୍ରାୟ ଇମାନେ ଯେନ୍ ମାନେ କାମ କରୁଛନ୍, ସେମାନଙ୍କର କହେବାର ହିସାବେ ଟୋଟାଲ ମାନେ 7 କିଲୋମିଟର ତକ୍ ଟ୍ରେନ୍ ଉପରକେ ନାଇଁ ଆସେ, ତଳେ, ମାନେ ତଳେ ଯିବା କିମ୍ବା ସୁଡ଼ଙ୍ଗରେ ଯିବା। ଆଉ ଇଟା ଦେଖୁନ୍, ଆମର୍ ସେ ଭିତରୁ 1 ନମ୍ବର ଟନେଲର କାମ। ଇଟା ଆମର୍ ଆଡ଼େଣୀଗଡ଼ରୁ ଟିକେ ଆଗେ ରଙ୍ଗମାଟିଆ ବୋଲି ଗୁଟେ ଜାଗାଟେ ଅଛେ, ଆଉ ରଙ୍ଗମାଟିଆନୁ ଟିକେ ଆଗେ ଜଙ୍ଗଲ ଭିତରେ ଇ ଟନେଲଟା ବନୁଛେ। ଆଉ ଆଜି ତ କାମ ବନ୍ଦ ଅଛେ। ଆଉ ଆପଣମାନଙ୍କୁ ମୁଇଁ କହିଦେବାର୍ ଲାଗି ଚାହିଁମି, ଇଟା ହଉଛେ ପୁରାପୁରି ରେଷ୍ଟ୍ରିକ୍ଟେଡ୍ ଏରିଆ। ବହୁତ ରିକ୍ୱେଷ୍ଟ କଲା ପରେ ଏମାନେ ଛାଡ଼ିଛନ୍, ଖାଲି ଆମର୍ ମିଡ଼ିଆ ବାଲାକୁ ଟିକେ ଛାଡ଼ୁଛନ୍, ଆଉ ଅନ୍ୟମାନଙ୍କୁ ନାଇଁ ଛାଡ଼ବାର୍। ଦେଖୁନ୍, ଫିର୍ ବି ମୁଇଁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ଆଉ ଇଟା ଟୁୱାର୍ଡସ୍ ଦଶପଲ୍ଲା ଇଆଡ଼କେ। ମୁଇଁ ଯେନ୍ତା କହୁଥିଲି, ଆମର୍ ଆଡ଼େଣୀଗଡ଼ର ଟିକେ ଆଗେ ରାଣୀଗଞ୍ଜ ବୋଲି ଜାଗାଟେ ଅଛେ। ଆଉ ସେ ଜାଗା ତକ୍ ଏନ୍ତା ତଳେ ତଳେ ଟ୍ରେନ୍ ଯିବା। ଆଉ ଏଠାନେ ଟନେଲ୍ ଆରମ୍ଭ ହେଇଛେ, ଦେଖୁନ୍ ସେ ଜାଗାରୁ। ଆଉ ଇନ ଆମର୍ ଡ୍ରେନ୍ ବନା ହଉଛେ। ଆଜି ବୋଧହୁଏ କାମ ଅଫ୍ ଅଛେ। ଆଉ ଆମର୍ ଇ ରୁଟ୍‌ରେ ଯେତେ ଟନେଲ୍ ଅଛେ, ଛୋଟ୍ ଛୋଟ୍ ଟନେଲ୍ ମାନକୁ ହିସାବ କରା ନାହିଁ, ଯେନ୍ତା କି ଦଶପଲ୍ଲା ରେଲୱେ ଷ୍ଟେସନ୍ ପାଖେ ଗୁଟେ ଯେନ୍ ଛୋଟ୍ ଟନେଲ୍ ଅଛେ, ଯେନ୍ଟା ତାର୍ ଲେନ୍ଥ ଲମ୍ବା ପୁରା ବହୁତ କମ୍, ସେନ୍ତାଟା ମାନେ ହିସାବ କରା ନାହିଁ। କିନ୍ତୁ ଏ ବଡ଼ ବଡ଼ ଟନେଲ୍ ମାନେ ସାତଟା ବନଉଛେ, ଆଉ ସବୁ ଅଲଗା ଅଲଗା କମ୍ପାନୀ ମାନେ ବନଉଛନ୍ ଟନେଲ୍ ମାନେ। ଦେଖୁନ୍, ଇଟା ତା ଟନେଲ୍‌ର ମୁହଁଟା। ଆଉ ଇ ଜାଗାରୁ ବୋଧହୁଏ 3-4 କିଲୋମିଟର ପରେ ସେ କରଡ଼ାକୋଠା ଗାଁଟା ଅଛେ, ସେ ଜାଗାରେ ଇଟା ବାହାରିଛେ। ବାକି ଫିର୍ ବି ଇନ ଜମିନ୍ ତଲେ ତଲେ ରାଣୀଗଞ୍ଜ ତକ୍ ଇଟା ଟୋଟାଲ ଯିବା। ଆଉ ବର୍ତ୍ତମାନ ତକ୍ ଆମର୍ ଆଡ଼େଣୀଗଡ଼ର ରେଲୱେ ଷ୍ଟେସନ୍ କେନ୍ ଜାଗାରେ ବନବା, ତାର୍ ଜାଗା ଫିକ୍ସଡ ନାଇଁ ହେବାର୍ ତାଲି। ଫିକ୍ସଡ ହେଇଥିଲେ ବି ଜାଣି ନାଇଁ ହେବାର୍, କିନ୍ତୁ ଯାହା ଜଣା ପଡୁଛେ, ଆଡ଼େଣୀଗଡ଼ର ମାନେ ଯେନ୍ ହସ୍ପିଟାଲ ଅଛେ, ସେ ପାଖାପାଖି ଏରିଆରେ ବନବା। ଆଉ ଏଟା ଦେଖୁନ୍, ସାଇଡ଼୍‌ରେ ଜଷ୍ଟ ଆମର୍ ନ୍ୟାସନାଲ୍ ହାଇୱେ ନମ୍ବର 57। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।